መዝሙር 149። ሰብሕዎ ለእግዚአብሔር ስብሐተ ሐዲሰ። ስብሐቲሁ በማኅበረ ጻድቃኑ። ይትፌሣሕ እስራኤል በፈጣሪሁ፣ ወደቂቀ ጽዮን ይትሐሠዩ በንጉሦሙ፣ ወይሴብሑ ለስሙ በትፍሥሕት። በከበሮ ወበመዝሙር ይዜምሩ ሎቱ። እስመ ሠምረ እግዚአብሔር በሕዝቡ፣ ወያሌዕሎሙ ለየዋሃን በአድኅኖቱ። ይትሜክሑ ጻድቃን በክብሩ፣ ወይትሐሠዩ በዲበ ምስካቢሆሙ። ወያሌዕልዎ ለእግዚአብሔር በጐራዒቶሙ። ሰይፍ ዘክልኤ አፉሁ ውስተ እደዊሁ፣ ከመ ይግበር በቀለ ውስተ አሕዛብ ወከመ ይዛለፎሙ ለሕዝብ፣ ወከመ ይዛለፎሙ ለሕዝብ፣ ወከመ ይሥዕሮሙ ለነገሥቶሙ በመዋቅሕት፣ ወለክቡራኒሆሙኒ በሰናስለ ሐጺን፣ ከመ ይግበር ኵነኔ ዘጽሑፍ ላዕሌሆሙ። ክብር ይእቲ ዛቲ ለኵሉ ጻድቃኑ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም።